ຍາພໍ່ທອງດຳ ວັດສົມມອນ ເມືອງຊຽງຄໍ້ ແຂວງຫົວພັນ. ມຶນຊາ ມຶນຊາຕີນມື ເຈັບກະເພາະ ບີບລຳໄສ້ ກິນເຜັດບໍ່ໄດ້ ກິນເຄັມບໍ່ໄດ້ ກິນນ້ຳມັງຄຸດໃສ່ສີ່ຂວດແລ້ວກະບໍ່ມຶນປານໃດ ກະຍັງມຶນຢູ່ ແຕ່ບໍ່ຮ້າຍແຮງ. ກິນເຜັດກະພໍໄດ້ໜ້ອຍໜຶ່ງ ເອົາມາກິນສີ່ຂວດແລ້ວ ດີກະເພາະ ແຕ່ກ່ອນກິນເຜັດກິນເຄັມບໍ່ໄດ້ ດຽວນີ້ກະພໍກິນໄດ້ນະ. ຝາກໃຫ້ສີ່ຂວດ ກິນສີ່ຂວດແລ້ວ ມຶນຕີນມຶນມື ກະຄືວ່າເອົາໄຄໜ້ອຍໜຶ່ງ ບໍ່ມຶນປານໃດ. ກິນເຂົ້າແຊບ ນອນຫຼັບດີຢູ່ ດີກວ່າແຕ່ກ່ອນຫຼາຍ. ຢາກກິນອີກໃຫ້ມັນດີແທ້. ອະນຸສິດ ສາຂາຊຽງຄໍ້ ເຂົາຮັ່ງຮອດ ຢູ່ໃກ້ວັດນີ້ລະເດີ ໂຊກດີເດີ. ສັກທີ ຜົມມີຂອງດີບອກພີ່ນ້ອງຊາວໄທ ທິບມົງຄົນຫ້າ ຈຳໃຫ້ໄດ້ ນ້ຳມັງຄຸດສະໝຸນໄພ ພະນາລິນ ທຸກໂສກໂລກໄພໄມ່ມາກ້ຳກາຍ ພຽງໄດ້ດື່ມກິນ ນ້ຳມັງຄຸດຊ່ວຍຕ້ານພລານໝົດສິ້ນ ລົດຊາດຖືກລິ້ນ ກິນສະບາຍ. ພະນາລິນ ພະນາລິນ ນ້ຳມັງຄຸດຊັ້ນດີ ກັບ 24 ສະໝຸນໄພ.